ମୋର୍ ନାଁ ଟଙ୍କେଶ୍ୱର ନାଗ। ମୁଇଁ DAV college +2 second ଇୟରର ଛାତ୍ର। ଆଉ ଏଥର ବୋର୍ଡ ରେଜଲ୍ଟରେ ମୋର୍ 555 ମାର୍କ ଆସିଛେ, 92.5%। ତ DAV କଲେଜର ଟପର ହେଇଛ, କେନ୍ତା ଲାଗୁଛେ, କାଣା କହେବେ? ନିଶ୍ଚିତ ଭାବରେ ବହୁତ ଖୁସି ଲାଗୁଛେ ଆଉ ଗର୍ବିତ ଅନୁଭବ ହଉଛେ। ଆଉ କେତେ ଘଣ୍ଟା ପରିଶ୍ରମ କରିଥିଲ? ଆଭରେଜ 2ରୁ 3 ଘଣ୍ଟା। ତ ଏନର ଶ୍ରେୟ କାହା କାହାକେ ଦେବା ଲାଗି ଚାହଁବ? ପହଲା ତ ନିଜର ଫ୍ୟାମିଲିକେ ମୁଇଁ ପ୍ରଥମ ଶ୍ରେୟ ଦେବାର୍କେ ଚାହେମି। ତାରପରେ କଲେଜର ଲେକ୍ଚର ସାର୍ ମ୍ୟାମ୍ ମାନେ ଆଉ କୋଚିଂର ଟିଚର ମାନଙ୍କୁ। ତ ଯେନ୍ ତମର ଜୁନିୟର ପିଲା ଯେନ୍ ମାନେ ଛାତ୍ରଛାତ୍ରୀ ଅଛନ୍, ତାଙ୍କୁ କାଣା କହେବାର୍ ଲାଗି ଚାହଁବେ? ତାଙ୍କୁ ଏଇଟା କହେମି ଯେ ପାଠ ପଢ଼ା ଗୁଟେ ବୋଝ ହିସାବେ ନାଇଁ ନେଇକିନା ଆଉ ରେଜଲ୍ଟ ପ୍ରତି ଆଙ୍କ୍ସିୟସ୍ ନାଇଁ ହେଇକିନା ସେ ପ୍ରୋସେସରେ ବଚବେ ଆଉ ପଢ଼ାକେ ଗୁଟେ ଖେଳ ହିସାବେ ନେବେ, ନା କି ମେଣ୍ଟାଲ ଷ୍ଟ୍ରେନ୍ ହିସାବେ। ତମର ଭବିଷ୍ୟତର ଲକ୍ଷ୍ୟ କାଣା ଅଛି? କାଣା କରବାର୍ ଲାଗି ଚାହୁଁଛ? ଲେକ୍ଚରସିପ୍ ଲାଗି ଯାଉଛି। ଅରୁଣନନ୍ଦ ନାୟକ। ତମର ପୁଅ DAV କଲେଜରେ ଟପର ହେଇଛନ୍ ପୁରା। ବହୁତ ଖୁସି ଲାଗୁଛେ। ଆମେ ତ ଜୀବନରେ ଭାବି ନାଇଁ ଥେଇ ଏନ୍ତା ଦୂରକେ ଯିବେ ବୋଲିକରି। ବହୁତ ଖୁସି ଲାଗୁଛେ। ଆଗକେ ଏନ୍ତା କରି ପଢୁଥିବ ଆର୍ ଭଲ୍ ରେଜଲ୍ଟ ରଖୁଥିବ ବୋଲିକରି ଆମେ ଆଶା କରୁଛୁଁ। ଆରୁ ସେ ଯାହାଣା ଚାହୁଁଛେ ତାହାଣା କରୁ, ଆମେ ତାକେ କିଛି ପ୍ରେସର ଦେବା ଲାଗି ନାଇଁ ଚାହବା। ତାର୍ ମନରେ ସେ ପଢବା ଲାଗି ଚାହୁଁ। ଖୁସି ଲାଗୁଛେ। ଆମେ ତ ଭାବି ନାଇଁ ଥେଇ ଗୁଟେ ଗ୍ରାମ ଅଞ୍ଚଳରୁ ଯାଇକରି DAV କଲେଜରେ ଟପର ହେବାଟା କମ୍ କଥା ନାଇଁ ସେ। ଆମେ ତ କେବେ ବି ଭାବି ନାଇଁ ଥେଇ ସପନରେ। ଆଜି ସମସ୍ତେ ସେ ପୁଅ ଝିଅ ମାନକେ ବି କହୁଛୁଁ, ଭଲ୍ ପଢୁନ୍, ଭଲ୍ କରି ଏନ୍ତା କରି ନାଁ ରଖୁନ୍ ବୋଲିକରି ଭାବୁଛୁଁ। ଯେନ୍ ମାନଙ୍କର ଛୁଆ ମାନେ ବି DAV college ପଢୁଛନ୍, ଏନ୍ତା କରି ପଢୁନ୍। ଆମରଟା କହବାଟା ଥେ ଆରୁ କାଁ। ଶ୍ରାବଣୀ ନାଗ। ଆଉ ତମର ପୁଅ DAV କଲେଜରେ ଟପର ହେଇଛନ୍, କାଣା କେନ୍ତା ଲାଗୁଛେ ତମକୁ? ବହୁତ ଖୁସି ଲାଗୁଛେ। ଜୁହାର ଲେଞ୍ଜା। ଝିଅର ନାତି ତ DAV କଲେଜରେ ଏକ ନମ୍ବର ହେଇଛନ୍। ଏକ ନମ୍ବର ହେଇଛନ୍। ଆମକୁ ଦେଖିକରି କି ଆମକେ ଶୁନିକରି ଏତେ ଖୁସି ଲାଗୁଛେ। ଆର୍ ଆଗକେ ଯିବାଟା ଜରୁରୀ। ଆରୁ ଆମେ ସବୁବେଲେ ତ୍ରାହି ତ୍ରାହି ଖୋଜୁଛୁ ସେ ଜିନିଷଟାକେ। ଆଶୀର୍ବାଦ। ଆଶୀର୍ବାଦ ଆମେ ସବୁବେଲେ ତାର ଉପରେ ଅଛି। ବାସ୍। ତମର ପୁତ୍ରା? ହଁ, ମୋର ପୁତ୍ରା। DAV କଲେଜରେ ଟପର ହେଇଛନ୍, କେନ୍ତା କାଣା ଲାଗୁଛେ ତମକୁ? ଖୁସିର କଥା। ଖୁସିରେ ଥାଉ। ଆମକେ ଖୁସି ଲାଗି ଯାଉଛେ, ମୋର୍ ନାତି ଇଟା କରିଛେ ଯେ। ଇଟା ପାଇଛେ ଯେ ମକେ ଖୁସ୍ ଲାଗୁଛେ। ହଁ, DAV କଲେଜରେ। DAV college. Ranjan ଆଜୁଆର, ମୋର୍ କକାର ପୁଅ ଏ, ଆର୍ ମକେ ଯେ ଖୁସ୍ ଲାଗୁଛେ, ମୁଇଁ ଆଜି ତକ୍ କେ ଜାନି ନାଇଁ ଥାଇ DAV କଲେଜରେ କିଏ ଟପର ଆନବା, 92% ଆନବା ବୋଲିକରି, ହେଲେ ମୋର୍ ଭାଇ ଆନିଛେ, ମୋର୍ କକାର ପୁଅ, ମୁଇଁ ଖୁସ୍ ଅଛେଁ। ପଙ୍କଜ ନାଗ, ଏଟା ହଉଛେ ମୋର୍ ଦାଦାର ପିଲା, ଯେନ୍ଟା ମୋର୍ ପୁତୁରା। କେନ୍ତା ଲାଗୁଛେ ଏତେ DAV college, ଏଡେ ବଡ କଲେଜରେ ଟପର ହେବାଟା? ବହୁତ ଖୁସ୍ ଲାଗୁଛେ, ଆଗକେ ଏନ୍ତା ହିଁ ପଢୁଥାଉ।